ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܗܘܐ ܒܪܝܟܐ ܘܝܩܝܪܐ ܘܣܓܝܕܐ ܫܡܐ ܕܐܠܗܐ ܒܒܐ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܝܗܒܠܢ ܚܝܠܐ ܘܥܩܠܕܪܘܬܐ ܘܚܟܝܡܘܬܐ ܘܡܨܝܬܐ ܕܡܨܝܚ ܡܩܪܒܚ ܐܢܐ CDs ܕܒܗܪܐ ܡܢ ܡܕܢܚܐ. ܐܚܘܢܘ̈ܬܝ، ܟܠ ܕܝܠܗ ܡܚܘܒܐ ܫܡܥ ܠܗܘܢ ܐܢܐ CDs، ܡܨܐ ܐܙܠ YouTube channel ܕܝܢ، ܬܡܐ ܒܬ ܫܡܥܝܬܘܢ ܐܚܪܢܐ ܡܠܘܐܐ ܪܘܚܢܝܐ ܡܢ ܡܠܦܢܘܬܐ ܕܐܒܗ̈ܬܐ ܩܕܝܫ̈ܐ. ܘYouTube channel ܕܝܢ ܝܠܗ The Light from the East Assyrian Prayer. ܐܘܦ ܗܘ ܕܐܝܬܠܗ ܡܚܫܚܝܬ̈ܐ ܙܐ ܡܨܐ ܫܕܪ ܠܢ ܥܠ email ܕܝܢ ܕܝܠܗ acaw81@gmail.com. ܓܘ ܕܐܗܐ CD part 6 ܡܘܙܝܕ ܠܢ ܠܫܢܐ ܕEnglish ܓܘܗ ܩܐ ܟܠ ܒܢܘܢ̈ܐ ܘܒܢܬ̈ܢ ܐܢܝ ܕܝܢܐ ܒܕܒܩܐ ܗܓܬ ܕܐܡܪܐ ܠܐ ܝܘܚ ܦܪܡܘܝܐ، ܩܕ ܦܪܡܝ ܠܗ ܗܝܡܢܘܬܐ ܘܐܘܪܚܐ ܕܦܘܪܩܢܐ ܕܡܪܢ ܕܗܘܡܙܡܐ ܠܗ ܒܟܠ ܠܫܢ̈ܐ ܩܐ ܟܠ ܛܝܦ̈ܐ. ܨܠܘܢ ܒܘܬ ܚܛܪ ܕܐܢܝ ܐܚܘܢܘ̈ܬܐ ܕܗܘܐ ܠܗܘܢ ܫܪܝܟܐ ܓܘ ܕܐܗܐ ܦܘܠܚܢܐ، ܝܠ̈ܐ ܕܝܢ ܡܢ ܥܘܡܪܐ ܕܡܪܝ ܦܛܪܘܣ ܕܝܢܐ ܐܚܘܢܐ ܪܡܝ ܘܐܚܘܢܐ ܓܘܢܣܘܢ ܘܐܚܘܢܐ ܓܘܙܦ. ܦܪܦܘܠܢ ܒܝܘܟܘܢ ܐܚܘܢܘ̈ܬܝ، ܟܠ ܕܝܠܗ ܡܚܘܒܐ ܕܩܢܐ ܩܠܐ ܐܢܐ ܐܨܚܝܬ̈ܐ ܙܐ ܡܨܐ ܐܙܠ gift shop ܕܥܘܡܪܐ ܕܡܪܝ ܦܛܪܘܣ، ܬܡܐ ܒܬ ܡܫܟܚ part 1 ܘ2 ܘ3 ܘ4 ܘ5 ܘܐܘܦ 6 ܐܘ ܕܝܘܚ ܦܠܚܐ ܐܠܗ ܗܕܝܐ. ܡܘܫܟܚ ܠܘܟܘܢ ܙܚܡܬܘܬܐ ܒܬ ܡܫܟܚܬܐ ܕܐܢܝ CD، ܐܬܝܬܘܢ ܘܚܙܝܬܘܢ ܠܐܚܘܢܐ ܐܘܓܝܢ ܒܕܢ، ܗܘ ܓܪܒܚ ܡܨܝܬܐ ܕܡܢܛܐ ܠܐܝܕܬܘܟܘܢ ܘܡܢܕܝ ܕܝܠܗ ܣܢܝܩܘܝܬܘܟܘܢ. ܐܚܘܢܘ̈ܬܝ، ܐܢܐ CDs ܐܝܓܗ ܕܝܬܘܢ ܒܫܡܥܐ ܘܒܬܪ ܕܝܬܘܢ ܦܪܩܐ ܡܢܗ، ܦܪܦܘܠܢ ܒܝܘܟܘܢ، ܓܪܒܘܢ ܦܠܢ ܩܐ ܐܢܫ̈ܐ ܕܠܐ ܝܢܐ ܫܡܝܥܐ، ܝܢ ܥܒܘܕܘܢ copy ܡܢܗ، ܝܢ ܫܩܘܠܘܢ videos ܡܢ ܕܗܝ channel ܕܝܢ ܘܦܪܘܣܘܢ ܥܠ ܦܬܘܬ̈ܐ ܕFacebook، ܕܗܝܪܝܬܘܢ ܘܩܒܠܝܬܘܢ ܒܘܪܟܬܐ ܒܡܟܪܙܬܐ ܕܗܡܙܡܢ ܕܐܠܗܐ. ܣܒܒ ܐܢ ܚܕ ܓܢܐ ܕܥܪܐ ܠܟܣ ܡܪܝܐ، ܐܝ ܕܝܠܗ ܓܘܪܬܐ ܩܡ ܡܪܝܐ ܐܠܗܐ، ܘܒܬ ܩܒܠܝܬܘܢ ܒܘܪܟܬܐ ܘܛܝܒܘܬܐ ܡܢ ܒܬܪ ܕܐܗܐ ܦܘܠܚܢܐ ܕܡܟܪܙܬܐ ܕܗܡܙܡܢ ܕܐܠܗܐ، ܕܝܠܗ ܘܓܒܘܬܐ ܕܟܠ ܚܕ ܟܪܣܛܝܢܐ. ܚܘܬܡܐ، ܛܠܒܐ ܡܪܢ ܝܫܘܥ ܡܫܝܚܐ ܕܗܘܐ ܥܡܘܟܘܢ، ܢܛܪ ܠܘܟܘܢ ܘܦܨܝ ܠܘܟܘܢ ܡܢ ܒܝܫܐ ܘܚܝܠܘ̈ܬܐ. ܨܠܘܢ ܥܠܢ ܐܚܘܢܘ̈ܬܝ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܩܪܝܬܐ ܡܢ ܣܦܪܐ ܕܝܘܐܝܠ ܢܒܝܐ، ܩܦܠܐܘܢ 1، ܓܪܓܐ ܕ13. ܨܠܘܬܐ ܕܝܘܐܝܠ ܢܒܝܐ ܕܨܘܠܐ ܠܗ ܡܢ ܓܒܐ ܕܒܢܝ̈ ܝܣܪܝܠ ܓܘ ܚܘܠܬܐ ܕܝܗܘܐ ܒܢܝ̈ ܝܣܪܝܠ ܥܒܝܪܐ ܒܓܪܝܒܘܬܐ ܘܚܫܐ. ܐܗܐ ܨܠܘܬܐ ܟܐ ܠܚܡܐ ܐܘܦ ܠܐܚܘܠܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܕܝܢܐ ܓܘ ܐܬܪ̈ܘܬܐ ܕܣܘܪܝܐ ܘܕܥܝܪܩ ܘܕܠܒܢܢ. ܟܠܢ ܡܩܘܚܚ ܘܐܡܪܚ ܥܡ ܝܘܐܝܠ ܢܒܝܐ ܗܕܟܐ: ܨܘܪܘܢ ܣܩܐ، ܥܒܘܕܘܢ ܬܥܙܝ ܟܗܢ̈ܐ، ܘܠܘܠܘܢ ܚܠܡܬܟܪ̈ܐ ܕܡܕܒܚܐ، ܝܥܢܝ ܡܫܡܫܢ̈ܐ. ܬܝܡܘܢ ܦܘܫܘܢ ܒܠܝܠܐ ܒܣܩܐ، ܚܠܡܬܟܪ̈ܐ ܕܐܠܗܝ، ܣܒܒ ܦܝܫܠܗ ܡܘܟܠܝܐ ܡܢ ܒܝܬܐ ܕܐܠܗܘܟܘܢ ܩܘܪܒܢܐ ܕܕܚܠܐ ܕܢܘܩܝܐ. ܩܕܫܘܢ ܨܘܡܐ، ܩܕܫܘܢ ܨܘܡܐ، ܩܪܝܡܘܢ ܟܢܫܐ، ܓܡܥܡܘܢ ܩܫܝܫ̈ܐ، ܟܠ ܥܡܪ̈ܢܐ ܕܐܪܥܐ، ܠܒܝܬܐ ܕܡܪܝܐ ܐܠܗܘܟܘܢ. ܡܩܘܚܘܢ ܠܡܪܝܐ، ܐܗ ܠܝܘܡܐ، ܣܒܒ ܩܘܪܒܐ ܝܠܗ ܝܘܡܐ ܕܡܪܝܐ، ܘܐܝܟ ܬܠܩܐ ܡܢ ܡܨܐ ܟܠ ܒܬ ܐܬܐ. ܗܐ ܠܐ ܠܒܪܩܘܠ ܕܥܝܢܢ ܡܐܟܘܠܬܐ ܦܝܫܠܗ ܩܛܝܥܬܐ، ܡܢ ܒܝܬܐ ܕܐܠܗܢ ܚܕܘܬܐ ܘܦܨܚܐ. ܣܦܣܠܗܘܢ ܕܢܕܟܝܬ̈ܐ ܬܚܘܬ ܓܢܕܘܠܝܐ، ܗܘܐ ܠܗܘܢ ܒܪܝܙܐ ܥܡ ܒܗܪܐ، ܬܠܝܚ ܠܗܘܢ ܟܘܪ̈ܬܐ ܣܒܒ ܒܪܙܠܗ ܕܚܠܐ. ܟܡܐ ܬܢܘܚܐ ܝܠܗ ܚܝܘܢ، ܘܒܘܟܝܐ ܝܢܐ ܦܣܩ̈ܐ ܕܒܩܪܐ، ܣܒܒ ܠܝܬ ܕܡܪܥܐ ܐܠܝܗܝ. ܐܦ ܦܣܩ̈ܐ ܕܥܪܒܐ ܗܘܐ ܠܗܘܢ ܒܪܝܙܐ. ܐܠܘܟ ܝܐ ܡܪܝܐ ܒܬ ܩܪܢ، ܣܒܒ ܢܘܪܐ ܐܟܠܗ ܡܣܟܢ̈ܐ ܕܒܪܝܐ، ܘܠܗܒܐ ܡܘܩܕ ܠܗ ܟܠ ܐܝܠܢ̈ܐ ܕܕܫܬܐ. ܐܘܦ ܚܝܘܢ̈ܐ ܕܕܫܬܐ ܟܐ ܡܠܗܕܝ ܐܠܘܟ، ܣܒܒ ܒܪܙ ܠܗܘܢ ܢܗܪ̈ܘܬܐ ܕܡܝ̈ܐ، ܘܢܘܪܐ ܐܟܠܗ ܡܣܟܢ̈ܐ ܕܒܪܝܐ. ܚܩܪܐ ܠܡܪܢ ܘܐܠܗܢ، ܐܡܝܢ.